समस्त को नमस्कार प्रेज द लॉर्ड और एक नया वीडियो रे मु समस्त को हृदय सह स्वागत करुच्ची। समस्त को मोस्ट वेलकम। तो आज ये वीडियो रे आम जानिबा बा शिखिबा कि दुनिया रे पाप केमिति प्रवेश कला बा जगत रे केमिति पाप प्रवेश कला। आज वीडियो रे आमे बाइबल ठारू आमे शिखिबा। तो बाइबल कौन प्रमाण दिए आ बाइबल कौन कहूँ बाइबल रे आ कौन कौन सब लिखाई। आज आम बाइबल रो अध्ययन करवा आलोचना करवा। तो चलतु आ डेरी नक आम वीडियो को स्टार्ट करवा। तो देखंतु आपण मान गोटे पद पढ़ापी चाहे तार आदि पुस्तक तार 2 पर्वर तार 16-17 पद आम ये देखा सॉरी तार 15-16 पद मुझे पढ़ापी चाहे। आपण मान पाखरे जदि बाइबल अच्छी ताहले आपण माने दयाक बाइबल काढ़ी रखंतु। जो पद पर्व मुझे कहूँ सेटा आपण माने काढ़ंतु आठी ठीक रे लिखाई ना ना आपण माने जानी पारिबे। जहाँ जहाँ मु पढ़ुछि ध्यान सहित आपण माने शुणु। तो एठारे ए प्रकार लिखा जाए, पुणी सदा प्रभु परमेश्वर से मनुष्य को नहीं एदन उद्यान को सुसज्जित और रक्षा करने नियुक्त कले। तापर 16 पदर लिखा है, सदा प्रभु परमेश्वर से मनुष्य को आज्ञा दे कहिले, तुम्बे उद्यानर समस्त वृक्षर फल स्वच्छंदरे भोजन करि पार। 17 पदरे मात्र सद सद ज्ञानदायक वृक्षर फल भोजन करिब नाही, जेहेतु जो दिन ताहा खाइब से दिन नितांत मरिब। हालेलुया, प्रेज द लॉर्ड। तो देखंतु एठी सदा प्रभु कौन कले ना मनुष्य को अर्थात प्रथम मनुष्य जे कि हवा और आदम हवा से 2 जन को कौन कले गोटे एदन बा गोटे बगीचा बनइले। गोटे बगीचा रे से आदम को हवा को कौन कले सेठी रखिले। सेठी बहुत प्रकार फलमूल गछलता सबकिछि से सबकिछि से कले। कला परे से 2टा गछ कौन करछंती से उद्यानर पूरा मझी अंश रे कौन करछंती 2टा को रखुछंती। गोटे हैला जीवन वृक्षर फल ता गोटे हैला सद सद ज्ञानदायक फल। तो ए 2टा कौन हैला रखा हेछि। तो जेते बेले आमे गोटे गृह बांधी थाओ तो सही समय रे प्रियर प्रभु को लोक माने हम कौन करथाओ, आमे बाउंड्रीटा आमे देई थाओ, कांथटा आमे बाउंड्री पूरा चारि कहानी आमे देई थाओ। काहे देई थाओ ना चोर माने न पसंतु भाबिकी किबा कोनोसी आमन को असुविधा न हो बोली आमे कौन करथाओ घरर चारि कहानी आमे बाउंड्री लगाई थाओ। तो सेमिति सदा प्रभु परमेश्वर मध्य भलरे रुहंतु बोली भाबी से कौन कले ना सबु खाइबा पई सबु किछि एन्जॉय करिबा पई सेमान को छाडी देले। किंतु सेमान को गोटे विषय आज्ञा दिया हेतिला नै कि जेते बेले गोटे घरर छुआ माने जेते बेले निज गृह रे कुओ गुडा को खळी थांते तो कुओ रे जीवा पई सान सान पिला मानन को छोट छोट पिला मानन को हमें मना करथाओ। काहे कि से जगह रे विपद अछि, काले से माने पड़ी जिवे कि से गातरे बा से कुओ रे पड़ी जिवे बोले हमें भयर सहित से ऑलरेडी आम आडभांस से आम कौन करथाओ मना करथाओ। बाबूरे सेपटे जीव ना कि झीरे सेपटे जीव ना, जदि जीव तो असुविधा हो। तो सेमिति सदा प्रभु परमेश्वर कौन कले ना आदम को हवा को कौन कले एदन उद्यान जो बगीचा रखिले। तापरे सेमान को गोटे आज्ञा देले। से आज्ञा देले कौन देले ना आम जिते आम पढ़िलु सेठी 17 पदरे 2 पर्वर आदि पुस्तक 2 पर्वर 17 पद आउ थरे मु आपण मानक पई पढ़िया पई चाहे। देखंतु एठी कोन लेखा हेछि, ए प्रकार लेखा जाए, मात्र सद सद ज्ञानदायक वृक्षर फल भोजन करिवो नाही, जेहेतु जो दिन ताहा खाइबो सेही दिन नितांत मरिबो। देखंतु से गोटे वार्निंग देले। जेते बेले आमे आज दुनिया रे बहुत गुड़ाए निशा द्रव्य आमे देखुछु, बहुत गुड़ाए निशा द्रव्य आपण माने भी जानुछंती मु भी जानिछि। सिगारेट रे तार ऊपरे कोन लेखा थाए डेंजरियस लेखा थाए, वार्निंग दिया जाय थाए। एडा पीले कोन हबो धूम्रपान निषेध बोली लेखा हेछि।
କ୍ୟାନ୍ସର ହେଇପାରେ ବୋଲି କ'ଣ ହେଉଛି ୱାର୍ଣ୍ଣିଂ ଦିଆଯାଉଛି। ତଥାପି ମଣିଷ ଆଜି କ'ଣ କରୁଛି, ଯେଉଁମାନେ ଆଉ ସେଇଟାକୁ ଖାତିର କରନ୍ତି ନାହିଁ ସେମାନେ କ'ଣ କରନ୍ତି, ସେଇଟାକୁ ପିଅନ୍ତି। କିମ୍ବା ଗୋଟିଏ ଗୁଟୁକା ଖଇନି ମାନଙ୍କରେ ଆଉ କ'ଣ ହୋଇଥାଏ, ୱାର୍ଣ୍ଣିଂ ଦିଆଯାଇଥାଏ ତମ୍ବାକୁ ଖଇନି ଏସବୁ ଆଉ ହେଲ୍ଥ ପାଇଁ କ'ଣ ଅଛି ଗୋଟେ ଆଉ ହେଲ୍ଥ ପାଇଁ ଠିକ୍ ନାହିଁ ବୋଲି ଆଉ ୱାର୍ଣ୍ଣିଂ ଦିଆଯାଉଛି। ତଥାପି ଆମେ କ'ଣ କରୁଛୁ, ସେଇଟାକୁ ଖାଇବାକୁ ପଡ଼ୁଛି। ତ ଯେଉଁମାନେ କିଛି ଖାତିର ନ କରି ସେମାନେ ଖାଆନ୍ତି ସେମାନଙ୍କୁ ନିଶ୍ଚିତ ଭାବରେ କ୍ୟାନ୍ସର ବହୁତ ଗୁଡ଼ାଏ ଆଉ ଅସୁବିଧାରେ ସେମାନେ ପଡ଼ନ୍ତି, ସେ ବହୁତ ବଡ଼ ବଡ଼ ରୋଗ ଗୁଡ଼ାକ ହେଇଯାଏ। ତ ସେଥିପାଇଁ ପ୍ରିୟର ପ୍ରଭୁଙ୍କ ଲୋକମାନେ ସଦାପ୍ରଭୁ ମଧ୍ୟ କ'ଣ କଲେ, ସେ ଏଦନ ଉଦ୍ୟାନରେ ଆଉ ସେ ଆଦମକୁ ହବାକୁ କ'ଣ କଲେ ନା ସେଇଠି ରଖିଲେ। ତାପରେ ତାଙ୍କୁ ଗୋଟେ ଆଜ୍ଞା ମଧ୍ୟ ଦେଇଛନ୍ତି, ୱାର୍ଣ୍ଣିଂ ଦେଇଛନ୍ତି, ଗୋଟେ ବିଷୟ ତାଙ୍କୁ ୱାର୍ଣ୍ଣିଂ ଦିଆହେଲା। ତ ସେଇ ୱାର୍ଣ୍ଣିଂଟା କ'ଣ ଥିଲା ନା ଦେଖନ୍ତୁ, ସେ ଫଳ ଯେଉଁଦିନ ସେମାନେ ଖାଇବେ ସେଦିନ ମରିବେ। ତ ଆଜି ଆପଣମାନେ ପ୍ରଶ୍ନ କରିବେ, ଯେଉଁମାନେ ବାଇବେଲ ପଢ଼ୁଛନ୍ତି ସେମାନେ ମୋତେ ପ୍ରଶ୍ନ କରିବେ କି ସେମାନେ ତ ଫଳ ଖାଇଲେ କିନ୍ତୁ ସେମାନେ ବହୁତ ବର୍ଷ ବଞ୍ଚିଲେ ତାପରେ ମଲେ ବୋଲି କହିବେ। ସେମାନେ ଯେତେ ବର୍ଷ ବଞ୍ଚନ୍ତୁ ନା କାହିଁକି କିନ୍ତୁ ସେମାନେ ଦିନେ ନା ଦିନେ ମଲେ। କାହିଁକି? ମୃତ୍ୟୁର ଆଉ କ'ଣ କଲା, ମୃତ୍ୟୁ ପ୍ରବେଶ କଲା ଯେତେବେଳେ ସେମାନେ ଭୁଲ କଲେ। ଦେଖନ୍ତୁ ଆମେ 3 ପର୍ବରେ ଏଇଠି ଦେଖିବା, ଏଠି 3 ପର୍ବର ତାର 1 ପଦରୁ ମୁଁ ତଳେ ତଳେ ପଢ଼ି ପଢ଼ି ଯାଉଛି, ଆପଣମାନେ ଧ୍ୟାନର ସହିତ ଦେଖିବେ ଆଉ ବାଇବେଲ ଆପଣମାନେ କାଢ଼ିକି ଆପଣମାନେ ଦେଖନ୍ତୁ। ଏଠି ମୁଁ ପଢ଼ିବା ପାଇଁ ଚାହେଁ, ଦେଖନ୍ତୁ ଏଠି 3 ପଦରେ ଗୋଟେ ବହୁତ ବଢ଼ିଆ ବିଷୟ ଲେଖା ହେଇଛି, ଆପଣମାନେ ଜାଣିପାରିବେ କି ପାପ କେମିତି ପ୍ରବେଶ କଲା। ଦେଖନ୍ତୁ ଏଠି ଲେଖା ହେଇଛି, ସଦାପ୍ରଭୁ ପରମେଶ୍ୱର ନିର୍ମିତ ଭୂଚର ପଶୁମାନଙ୍କ ମଧ୍ୟରେ ସର୍ପ, ସଦାପ୍ରଭୁ ପରମେଶ୍ୱରଙ୍କ ନିର୍ମିତ ଭୂଚର ପଶୁମାନଙ୍କ ମଧ୍ୟରେ ସର୍ପ ସର୍ବପେକ୍ଷା ଖଳ ଥିଲା। ସେ ନାରୀଙ୍କି କହିଲା, ଏଗୋ ଏ କି ସତ୍ୟ? ଉଦ୍ୟାନର କୌଣସି ବୃକ୍ଷର ଫଳ ଖାଇବାକୁ ପରମେଶ୍ୱର ତୁମ୍ଭଙ୍କୁ ନିଷେଧ କରିଅଛନ୍ତି। ତାପରେ 2 ପଦରେ ନାରୀ ସର୍ପକୁ କହିଲେ, ଆମ୍ଭେମାନେ ଉଦ୍ୟାନର ସମସ୍ତ ବୃକ୍ଷର ଫଳ ଖାଇପାରୁ, କେବଳ 3 ପଦରେ କେବଳ ଉଦ୍ୟାନର ମଧ୍ୟସ୍ଥିତ ବୃକ୍ଷର ଫଳ ବିଷୟରେ ପରମେଶ୍ୱର କହିଅଛନ୍ତି, ତୁମ୍ଭେମାନେ ତାହା ଖାଇବ ନାହିଁ ଓ ଛୁଇଁବ ନାହିଁ, ତାହା କଲେ ମରିବ। ତାପରେ 4 ପଦରେ ଦେଖନ୍ତୁ, ସର୍ପ ନାରୀଙ୍କି କହିଲା, ତୁମ୍ଭେମାନେ କୌଣସି ରୂପେ ମରିବ ନାହିଁ। 5 ପଦରେ ବରଞ୍ଚ ପରମେଶ୍ୱର ଜାଣନ୍ତି, ତୁମ୍ଭେମାନେ ଯେଉଁଦିନ ତାହା ଖାଇବ ସେହିଦିନ ତୁମ୍ଭମାନଙ୍କ ଚକ୍ଷୁ ପ୍ରସନ୍ନ ହେବ, ତହିଁରେ ତୁମ୍ଭେମାନେ ପରମେଶ୍ୱରଙ୍କ ପରି ଭଲ ଓ ମନ୍ଦର ଜ୍ଞାନ ପାଇବ। ଏଥିରେ 6 ପଦରେ ଦେଖନ୍ତୁ, ଏଥିରେ ନାରୀ ସେହି ବୃକ୍ଷକୁ ସୁଖାଦ୍ୟ ଉତ୍ପାଦକ ଓ ନୟନର ଲୋଭଜନକ ଓ ଜ୍ଞାନ ଦେବା ନିମିତ୍ତ ବାଞ୍ଛନୀୟ ଦେଖି ତହିଁରୁ ଫଳ ତୋଳି ଖାଇଲେ, ପୁଣି ଆପଣା ସମସ୍ତ ସ୍ୱାମୀଙ୍କୁ ଦିଅନ୍ତେ, ଅର୍ଥାତ୍ ଆଦମଙ୍କୁ ଦିଅନ୍ତେ, ସେ ମଧ୍ୟ ଖାଇଲେ। ତହିଁରେ ସେମାନଙ୍କ ଚକ୍ଷୁ ପ୍ରସନ୍ନ ହୁଅନ୍ତେ, ସେମାନେ ନିଜ ଉଲଙ୍ଗତାର ବୋଧ ପାଇ ଡିମ୍ବିରି ବୃକ୍ଷର ପତ୍ର ସିଂ ଘାଗରା ବନାଇଲେ। ତାପରେ 8 ପଦରେ ଲେଖା ହେଲା, ତହୁଁ ଦିନାବସାନ ସମୟରେ ଉଦ୍ୟାନର ମଧ୍ୟରେ ଗମନାଗମନକାରୀ ସଦାପ୍ରଭୁ ପରମେଶ୍ୱରଙ୍କ ରବ ଶୁଣି ଆଦମ ଓ ତାହାଙ୍କ ଭାର୍ଯ୍ୟା ସଦାପ୍ରଭୁ ପରମେଶ୍ୱରଙ୍କ ଛାମୁରୁ ଉଦ୍ୟାନସ୍ଥ ବୃକ୍ଷଗଣ ମଧ୍ୟରେ ଲୁଚିଲେ। ପ୍ରେଜ୍ ଦ ଲର୍ଡ, ହାଲେଲୁୟା। ତ ଦେଖନ୍ତୁ ଏଠି କ'ଣ ହେଇଛି ନା, ସର୍ପ, ବାଇବେଲର ସବୁଠାରୁ ପ୍ରଥମ ପ୍ରଶ୍ନ ହେଉଛି ସର୍ପ ହବାକୁ କରିଥିଲେ, ଏଗୋ ଏ କି ସତ୍ୟ? ମାନେ କେତେ, ମାନେ ଦେଖନ୍ତୁ କେମିତି ଆଟ୍ରାକ୍ସନରେ ସେ କହୁଛି, ମାନେ ତାର କଥାର ଯେଉଁ ଶୈଳୀଟା ଏତେ ମାନେ ସୁନ୍ଦର ଲାଗୁଛି, କିନ୍ତୁ ଆଉ ସେଇଟା କ'ଣ ଥିଲା ନା ମିଛ ଥିଲା। ପ୍ରେଜ୍ ଦ ଲର୍ଡ, ହାଲେଲୁୟା। ତ ମିଛ ଥିଲା, ଶୈତାନ ଯାହା ଯାହା ହବାକୁ କହିଲା ସେ ସବୁ ମିଛ ଥିଲା। ସେ କଦାପି ତୁମେ ମରିବ ନାହିଁ ଏ ଫଳ ଖାଇଲେ ବୋଲି କହିଲା, କିନ୍ତୁ ସେମାନେ ନ ମରି ଥିଲେ କି ସେମାନେ ମରିଲେ। ଆଜି ପର୍ଯ୍ୟନ୍ତ ଆଉ ମନୁଷ୍ୟମାନେ ମରିଯାଉଛନ୍ତି ଆଜି ପର୍ଯ୍ୟନ୍ତ। ତ ଦେଖନ୍ତୁ ମାନେ ପାପ କେମିତି ପ୍ରବେଶ କଲା ନା, ଶୈତାନ କ'ଣ କଲା, ଆଉ ହବାକୁ ଫୁସଲାଇଲା। ହବାକୁ ସେ ପ୍ରଥମେ ଧରିଲା, ନାରୀକୁ ପ୍ରଥମେ ଧରିଲା, ତାପରେ ଏମିତି ଆଟ୍ରାକ୍ସନ୍ କଲା କି ସେ କହୁଛି କି ଏ ଫଳ ଖାଇଲେ ତୁମେ
ଆଉ କ'ଣ ହେବ ପରମେଶ୍ୱରଙ୍କ ପରି ଭଲ ମନ୍ଦର ଜ୍ଞାନ ପାଇବ ବୋଲି କହିଲାରୁ ସେ ଆହୁରି ଟେକି ହେଇଗଲା। ଆହୁରି ସତରେ ହେଇଥିବ ବୋଧେ। ମାନେ ଦେଖନ୍ତୁ, ପିତା ପୁତ୍ର ପବିତ୍ର ଆତ୍ମା ପରମେଶ୍ୱର ପ୍ରତିଦିନ ସେମାନଙ୍କ ସହିତ ଆସିକି ସବୁବେଳେ ସେମାନଙ୍କୁ ବାକ୍ୟ କହୁଥିଲେ, ସବୁବେଳେ ଆସିକି ସେମାନଙ୍କ ସହିତ କଥାବାର୍ତ୍ତା ହେଉଥିଲେ। କିନ୍ତୁ କାଳକ୍ରମେ ଆପଣମାନେ ଏଠି ବାଇବେଲ ଦ୍ୱାରା ବୁଝିପାରୁଥିବେ ପଢ଼ିଲା ପରେ କି କାଳକ୍ରମେ ସେମାନେ କ'ଣ ହେଉଛନ୍ତି, ଆଉ ଗୋଟିଏ ଲୋକର କଥା ମାନିବାକୁ ଯାଉଛନ୍ତି। ତ 4 ନମ୍ବର ଲୋକ ଯେତେବେଳେ ପ୍ରବେଶ କରୁଛି ତ ସେ ଲୋକ କିଏ? ଶୈତାନ। ତ ସେ କ'ଣ କରୁଛି? ସେ ପୁରା ଆଟ୍ରାକ୍ଟିଭ୍ କରିଦେଉଛି। ଆଜିକା ଡେଟ୍ରେ ଆପଣମାନେ ଫିଲ୍ମ ସଙ୍ଗ୍ ଗୁଡ଼ାକ ଆପଣମାନେ ଶୁଣୁଥିବେ, ବହୁତ ଗୁଡ଼ାଏ ସଙ୍ଗ୍ ଗୁଡ଼ାକ ଅଛି। ତାପରେ ଗୀତ ଗୁଡ଼ାକ ଶୁଣିଲେ ଏତେ ଆଟ୍ରାକ୍ସନ୍ ଲାଗେ କି ସତରେ ଯେମିତି ମୁଁ ସ୍ୱର୍ଗରେ ଅଛି ଭଳିଆ ଲାଗେ, ମାନେ ଏତେ ଆରାମ ଲାଗେ। କିନ୍ତୁ ସେ ଗୀତରେ କ'ଣ ଅଛି ନା ପାପ ଅଛି। ପ୍ରେଜ୍ ଦ ଲର୍ଡ, ହାଲେଲୁୟା। ତ ସେଥିପାଇଁ ପ୍ରଭୁଙ୍କର ପ୍ରିୟର ଲୋକମାନେ, ମୁଁ ଆପଣମାନଙ୍କୁ ଚେତାଇ ଦେବାକୁ ଚାହେଁ, ଆପଣମାନଙ୍କୁ ଗୋଟିଏ ପରାମର୍ଶ ଦେବାକୁ ଚାହେଁ କି ଶୈତାନ ସବୁବେଳେ ମିଠା ମିଠା କଥା କହି ଫସାଇ ଦିଏ। ସେ ସବୁବେଳେ ମିଠା ମିଠା କଥା କୁହେ। ଯେମିତି ହବାଙ୍କୁ ସେ କହିଥିଲା। ସେ କ'ଣ କହିଥିଲା? ଏ କି ସତ୍ୟ। ମାନେ ଦେଖନ୍ତୁ ତାର କହିବା ଷ୍ଟାଇଲଟା, ତାର ଶୈଳୀଟା ଏତେ ମାନେ ଭୟଙ୍କର ଥିଲା କି ଯିଏ ହେଲେ ବି ଫସିଯିବ। ମାନେ ଏତେ ଗୋଟେ ଆଉ ପୁରା ସରଳ ଭାବରେ ଯାଇକି ସେ କ'ଣ କରୁଛି, ଆଉ ହବାଙ୍କୁ ସେ ଫୁସୁଲାଉଛି, ସେ ହବାଙ୍କୁ ଭୁଲାଉଛି। ଆଉ ଏମିତି ବୁଲେଇଲା, ଆଉ କ'ଣ ହେଲା, ତାର ଆଖି, ଯେଉଁ ହବାର ଆଖି ଆଉ ତାର ଯେଉଁ ମାଇଣ୍ଡଟା କ'ଣ ହେଲା, ସେ ଫଳ ଉପରେ ଗଲା, ସେ ନଜରଟା ସେ ଫଳ ଉପରେ ଗଲା। ଆଉ ସେ ଫଳ ଦେଖିବାକୁ ବି ଏତେ ସୁନ୍ଦର ଦେଖାଯାଉଛି। ମୁଁ ଆପଣମାନଙ୍କୁ କହୁଥିଲି ନା, ଶୈତାନ ଏତେ ମାନେ ସୁନ୍ଦର ଦେଖାଇବ, କିନ୍ତୁ ସେ ସୁନ୍ଦରତା ଭିତରେ ବହୁତ ଗୁଡ଼ାଏ ଗୋଟେ କଷ୍ଟ ଥିବ। ଆଉ ଯେତେବେଳେ ସେମାନେ ଫଳ ତଳି କରି ଯେତେବେଳେ ସେ ହବା ଖାଇଦେଲା, ଖାଇଲା ପରେ କ'ଣ ହେଉଛି, ତାର ଚକ୍ଷୁ ପୁଣି ପ୍ରସନ୍ନ ହେଇଗଲା। ମାନେ ଯେଉଁ ସେ ଆଖିରେ କ'ଣ କରୁଥିଲା, ଆତ୍ମିକ ବିଷୟ ମାନେ ଦେଖୁଥିଲା। ଏହି ଆଖିରେ ସେ କ'ଣ କରୁଥିଲା? ଆତ୍ମିକ ଜଗତକୁ ଦେଖୁଥିଲା, ଆତ୍ମିକ ବିଷୟ ବୁଝିପାରୁଥିଲା, ସ୍ୱର୍ଗର ଜ୍ଞାନ ସବୁ ସେ ଶୁଣିପାରୁଥିଲା, ଜାଣିପାରୁଥିଲା, ଆଉ ପରମେଶ୍ୱରଙ୍କୁ ଦେଖିପାରୁଥିଲା। କିନ୍ତୁ ଯେତେବେଳେ ତାର ପଞ୍ଚ ଇନ୍ଦ୍ରିୟ, ଯେଉଁ ଆତ୍ମିକ ଇନ୍ଦ୍ରିୟଟା କ'ଣ ହେଲା, କାମ କରିବାଟା ବନ୍ଦ ହେଇଗଲା। ଯେତେବେଳେ ଫଳ ଖାଇଦେଲା, ସାଙ୍ଗେ ସାଙ୍ଗେ କ'ଣ ହେଲା ନା, ଆଉ ଆତ୍ମିକ ଯେଉଁ ଚକ୍ଷୁ, ଆତ୍ମିକ କାନ, ଆତ୍ମିକ ଆଉ ପାଟି, ଯାହା ମଧ୍ୟ ଆତ୍ମିକ ଯେଉଁ ପଞ୍ଚ ଇନ୍ଦ୍ରିୟ ଅଛି, ଏ ସବୁ କାମ କରିବା ପାଇଁ ବନ୍ଦ ହେଇଗଲା। ଏଇଟା ଯେତେବେଳେ ଷ୍ଟପ୍ ହେଇଗଲା, ତାପରେ ଏ ଶରୀରର ଆଉ ସବୁ ଇନ୍ଦ୍ରିୟ ଗୁଡ଼ାକ ଚାଲୁ ହେବାରେ ଲାଗିଲା। ତ ଯେତେବେଳେ ଆଉ ଗୌରବ ବସ୍ତ୍ର ଥିଲା, ସେମାନଙ୍କର ଗୌରବ ବସ୍ତ୍ର ମଧ୍ୟ କ'ଣ ହେଲା, ଆଉ ସେମାନେ ହରାଇ ଦେଲେ। ଯେତେବେଳେ ଗୌରବ ବସ୍ତ୍ର ଛାଡ଼ିଗଲା ତାଙ୍କ ଦେହରୁ, ତାପରେ ସେମାନେ ଦୁହେଁ ଦୁହିଁଙ୍କୁ ଦେଖୁଛନ୍ତି। ଦେଖିଲା ବେଳେ ସେ କହୁଛି, ଆରେ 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 ତୁଇ କେମିତି ହେଉଛୁ, ମାନେ ତୋର ଦେହରେ କିଛି ନାହିଁ। ମାନେ ଲାଜ ହେବାଟା ଷ୍ଟାର୍ଟ ହେଇଗଲା। ଦେଖନ୍ତୁ, ମାନେ ଏତେ ଦୁଃଖର ବିଷୟ, ଯେଉଁ ବସ୍ତ୍ର କି ଆଉ କେବେ ମଧ୍ୟ ସଫା କରିବା ପାଇଁ ପଡ଼େ ନାହିଁ, ସାବୁନ ଦରକାର ନାହିଁ, ଏମିତିକା ଗୋଟେ ବସ୍ତ୍ର ପ୍ରଭୁ କ'ଣ କରିଥିଲେ, ଦେଇଥିଲେ। ସେଇଟା ହେଉଛି ଗ୍ଲୋରିୟସ୍ ବଡି। ତ ପୁରା ଗୌରବର ବସ୍ତ୍ର ଦେଇଥିଲେ। ସେଇ ବସ୍ତ୍ରକୁ ମଧ୍ୟ ହବା ଆଦମ କ'ଣ କଲେ? ହରାଇ ଦେଲେ। କ'ଣ ପାଇଁ ହରାଇଲେ? ପାପ କରିବା ଯୋଗୁଁ। କ'ଣ ସେ ଫଳ ଖାଇବାର ତାଙ୍କର ପାପ ଥିଲା କି? ନାହିଁ। ପ୍ରକୃତରେ ସେ ଫଳ ପାଇଁ ପାପ ନଥିଲା, କିନ୍ତୁ ପ୍ରଭୁଙ୍କର ଯେଉଁ ଆଜ୍ଞାକୁ ଅବାଧ୍ୟ କଲେ, ସେମାନେ ମାନିଲେ ନାହିଁ। ଆଜି ବାପା ମା କହୁଛନ୍ତି, ପିଲାରେ ତୁ ସେପଟେ ଯା ନାହିଁ, ଝିଅରେ ତୁ ସେପଟେ ଯା ନାହିଁ, ସେପଟେ ଗଲେ ତୁ ଅସୁବିଧାରେ ପଡ଼ିବୁ। ଯେଉଁଠି ଜୁଆ ଖେଳୁଛନ୍ତି ସେମାନଙ୍କ ପାଖରେ ତୁ ମିଶନା, ଯେଉଁଠି ମଦ ପିଉଛନ୍ତି ସେମାନଙ୍କ ପାଖରେ ତୁମେ ମିଶନା, ମଦୁଆମାନଙ୍କ ସହିତ ତୁ ଆଉ ମିଶିକି ଯାଆନା, ତୁ ମଧ୍ୟ ଦିନେ ନା ଦିନେ କ'ଣ ହେଇଯିବୁ? ମଦୁଆ ହେଇଯାଇପାରିବୁ। ତ ଏମିତି ଯେତେବେଳେ ବାପା ମା ମଧ୍ୟ ପୁଅ ଝିଅମାନଙ୍କୁ ଶିକ୍ଷା ଦେଉଛନ୍ତି, ଠିକ୍ ସେମିତି ସଦାପ୍ରଭୁ ପରମେଶ୍ୱର କ'ଣ କଲେ? ଶିକ୍ଷା ଦେଲେ। କିନ୍ତୁ ଯେଉଁ ଶିକ୍ଷାର ଯେଉଁ ବାକ୍ୟ ସଦାପ୍ରଭୁ ପରମେଶ୍ୱର, ଯେଉଁ ପିତା ପୁତ୍ର ପବିତ୍ର ଆତ୍ମା ପରମେଶ୍ୱର କହିଲେ, ସେ ବାକ୍ୟ କ'ଣ ହେଲା ନାହିଁ, ତାଙ୍କ ହୃଦୟରେ ନଥିଲା।
से वाक्य को से माने भूली जाइथिले सेतिपय से माने आज कोन करूछंती पास्टर चेंज कर दउछंती। प्रेज द लॉर्ड, हालेलुया। तो पास्टर जेते बेले चेंज कर दउछंती कोन हो जाउची से पास्टर तो सेम कहबो नाय, आउ गोटे पास्टर आसी माने से अलगा निश्चित कहबो। सेतिपय जो मिछ कहला से मिछ आउ जो पास्टरटा जेते बेले से धरला तापरे कोन होची से असुविधा रे आउ मनुष्य कोन होची पडुची। आउ जेते बेले शैतान रो कथा जेते बेले मानले तापरे से मानकर कोन हैला पाप प्रवेश हैला आउ भूल कलारो प्रभुंकर आज्ञा को से माने न मानिबा जोगो तांकर पाप होई गला। तो सेति पय एही प्रकार भावरे कोन होईची जगत रे पाप प्रवेश करिछि। प्रभु जदि एही पाप ठारू जदि आपण माने उद्धार हेबा पय चाहछंती ताहेले एकमात्र जे कि उद्धारकर्ता परमेश्वर अटंती से होछंती प्रभु यीशु ख्रीष्ट। जदि आपण माने प्रभु यीशु को हृदय रे जदि विश्वास करिवे, त्राणकर्ता रूपे ग्रहण करिवे, आपण माने जदि बाप्तिस्म नै प्रभु को जदि अपनाइबे ताहेले निश्चित भाव रे आपण माने से पापरु उद्धार पाइबे। जगत रे केवल एकमात्र परमेश्वर जे कि प्रभु यीशु ख्रीष्ट से ही आपण मान को उद्धार करि पारिबे। नरक गोटे ए प्रकार जगह तो आपण मान को गत वीडियो मान करे कहथिले कि के नरक को जीव, किंतु नरक गोटे ए प्रकार जगह सेटा खरा छुट्टी नुहे। आपण 2 मास जाय बुली की पळे आसबे एमती नुहे। आपण थरे पड़ी गले मीन्स आपण माने आसीबा आ चांस नै, बिल्कुल भी चांस नै। तो सेति पय आउ जो माने पाप करती से माने नरक को जाती। सेति पय आम जीवन रे पाप नथिबा दरकार। आम जीवन रे रोग थाओ, रोग थिले चलिबो, बड़ बड़ रोग कैंसर हो किबा जहाँ मध्य हो, पैरालाइसिस हो, जहाँ मध्य हो, जे कोनोसी रोग थिले चलिबो, किंतु पाप नथिबार अछि। जदि आपण मानको जीवन रे जदि पाप अछि ताहेले एबे टाइम अछि, एबे समय अछि। आपण माने प्रभु यीशु को विश्वास करंतु आ प्रभु यीशु को चरण तले जाय कि आंठु माड़ी प्रार्थना करंतु, पाप को स्वीकार करंतु। आपण जो पर्यंत पापर क्षमा हेबे नाय बा क्षमा आपण मानको मिलिबो नाय से पर्यंत आपण माने स्वर्ग को जाय पारबे नाय। कारण स्वर्ग रे पाप प्रवेश करि पारिबो नाय। पवित्र जगह होची स्वर्ग। तो सेति पय आज दुनिया सारा कोन होईची पाप जगत रे आमे बंचिचु। सेति पय पापर उद्धार हेबा पय प्रभु यीशु आम मान को दरकार अछि। आ प्रभु यीशु ही ए पापर उद्धार करि पारबे। आ कोनोसी मनुष्य करि पारबे नाय, कोनोसी देवादेवी करि पारबे नाय। सेति पय प्रियर प्रभु को लोक माने आपण मान को रिक्वेस्ट करू अछि, आज बहुत टाइम अछि। गोटे दिन आपण मान को पय यथेष्ट। आपण मान को प्रभु क्षमा करिवे, किंतु आपण माने प्रभु को पाइबा दरकार, प्रभु को विश्वास करिबा दरकार। आउ आज प्रभु यीशु आपण मान को आउ हाथ पूरा मेला करी से जोगी अछंती। मो पिला आज आसीबो कि काली आसीबो कि पहर दिन आसीबो कि से जोगी छंती। आपण माने जेते बेले मन फेराई कि जदि यीशु को पाखो को जीवे से आपण मान को अपनाइबे, आपण मान को प्रेम करिवे। आपण माने थरे ग्रहण करि देखंतु। आपण मान ख्रिस्टियन होंतु नै, किंतु यीशु को ग्रहण करंतु। यीशुंकर वाक्य को आपण मान पालन करंतु। बाइबल पढंतु, जदि पाठ पढिछंती बाइबल पढंतु। तो सेति पय प्रियर प्रभु को लोक माने आज रे वीडियो रे आमे आलोचना करिछि कि पाप केमिति दुनिया रे प्रवेश कला। तो सेति पय आज रे वाक्य अनुसार हम मानकर जीवन को आमे सजाडिबा आउ आमे आगो को बढ़िबा। ए अल्प वाक्य रे प्रभु हम समस्त को आपण को आ मते प्रचुर भाव रे आशीर्वाद करंतु। आमेन।